အခုမှဟိန်းဝေယံလှည့်ကြပါလေရည်စကြွားဖိတ်တဲ့ဆိုင်ဆရာ3ယောက်ပြန်ကြည့်လိုက်တော့ဆရာကြီးဒေါက်တာထွန်းလွင်ပညာကတော့ကြီးပါရဲ့တခြားကြည့်တော့မှလေးဖီအားနဲ့ရဝန်းနဲ့တူးနေအော်ဘီဂျီကတော့ကာတွန်းရုပ်ကငကိုကလေးအပေါက်နေသူကတက်မုံမြင်နဲ့ထက်ဆက်ပြောတက်မုံမြင်ကဘာမှသိတာမဟုတ်ဘူးသူ့ဘက်ကသာသူကပြောနေတာကောင်မလေးကဂတ်တဲတိုင်ထားတာသူမသိဘူးပြောချင်တာပြောကျွန်တော်ညီတော်မောင်ကျင်းသွားလိုက်တာဘာလို့ကျင်းနေမှလည်းမသိဘူးစေတနာပါတယ်သူပြောသွားတာစေတနာပါပါလေအမတ်တမဲ့ကြည့်ရင်နိုင်ငံရေးလို့ထင်ရပါတယ်တခြားကြည့်မှနိုင်ငံရေးဖြစ်နေတွေ့တယ်ကျွန်တော်ဆိုင်ဆရာတွေကိုသက်ဆိုင်ရာတာဝန်ရှိတဲ့လူတွေကအခုခေတ်မပေါ့ပြီးခဲ့တဲ့ခေတ်ကပြီးခဲ့တဲ့ခေတ်ကလည်းအခုခေတ်ပါပဲသူတို့ပါပဲသူတို့ကဘာပြောလဲဆိုတော့နိုင်ငံတော်ကိုထိခိုက်မဲ့စကားမျိုးလူကြီးတွေကိုထိခိုက်မဲ့စကားမျိုးဆရာတို့မပြောစေချင်ပါဘူးကျွန်တော်တို့ကငကိုကခေါင်းလေးမရှိဘူးသူတို့ပြောမှဟုတ်သားပါလားတရိယဘုရားကမောင်းဆရာကသူ့ဟာသူမောင်းတီးနေတာအကောင်အလှူမှလှမ်းခေါ်တယ်မောင်းဆရာအဲ့သချင်းလေးပြင်အပေါ်တက်ခဲ့ထမင်းစားအောင်မောင်ဆရာလက်ခတ်ကလေးနှလုံးချပြီးသူ့ဆူတက်စာပြဿနာမရှိဘူးဒါပေမဲ့မောင်ဆရာကအနားကိုဝမ်းကြည့်တဲ့ကလေးတွေမှားသွားတယ်မင်းတို့မောင်အောက်ကဖျောင်းချက်တွေမခွာနဲ့တော့ဟဲ့ကောင်းတယ်မောင်အောက်မှာဖျောင်းချက်ရှိတာငကောကကလေးတွေကသိတာမဟုတ်ဘူးသူပြောလို့သိတာအခုလည်းအဲ့မဝတ္တဥက္ကဋ္ဌဟိုတုန်းကအခုထားပြီးတော့မပါပါဘူးနော်သူကမောင်းအောက်ကဖျောင်းချက်တွေရှိတယ်ပြောနေတော့မှကျွန်တော်တို့ကသတိရတော့မှပြောရတယ်ပြောတဲ့အခါမှလည်းတိုင်းပြည်နဲ့လူမျိုးကိုချစ်တဲ့ဆိုင်ဆရာတွေတိုင်းပြည်မှာကမောက်ကမဖြစ်ရင်ပြောတာပေါ့ကမောက်ကမလည်းအများကြီးဆိုတော့အများကြီးပြောရတာပေါ့ဗျာနော်ပြောဆရာလည်းလည်းများပါနော်ထားပါတော့တိုင်းပြည်ကလည်းဘာနဲ့တူနေလဲဆိုတော့လက်ဆက်နဲ့ပြောပြရစေရောကိုယ်တော့ကိုဝင်ဆောင်မိခင်ကဆယ်လကျော်နေပြီ။ယောက်ျားလုပ်တဲ့သူကမိမကဘိုင်းလာလို့អော်တော့ဘာလို့အမှမသိဘူးသူဦးလေးမွေးမှာ။អော်ဝင်ဆဲဆရာမသွားခေါ်လေရှင်ဘာလို့နေကျုပ်တော့អော်နေရှင်မသိဘူးလား။အဲ့ကြတော့မဟုတ်သားပဲ။ဝင်ဆဲဆရာမပြောဝင်ဆဲဆရာမကပြက်ကလေးလှမ်းကြည့်ဟုတ်သားပဲ။မိမကဆယ်လကျော်နေပြီဘိုင်းလာပြီပေါ့။ကန်ကန်စေးဖုံးอยู่ရှေ့ရသွားဆရာမရှေ့ကပြုတ်ပြုတ်ပြေးလင်လောက်တဲ့သူကစေးဖုံးလေးနဲ့နောက်ကလိုက်အိမ်ပေါ်လဲရောဂျင်းဆိုတကားပိတ်နေရှင်မတက်ရဘူးလေအော်ကျွန်တော်မတက်ရဘူးလားရှင်လည်းမဆိုင်ဘူးအပြင်မှာနေအဲ့မှာတသက်လုံးကဖះမရှိခိုးတဲ့လင်ကအသားဖြူဖြူလေးမွေးပါစေချောချောလေးမွေးပါစေခြေဆံလက်ဆံလေးတွေကလည်းပြည့်ပြည့်စုံစုံပါပါစေပေါ့မိပါဆိုဆူတောင်းဖះရှိခိုးဒါမဲ့10မိနစ်လောက်ကြာတဲ့အထိခလေးအတန်မကြားတော့စိတ်ပူအဲ့မှာမှတကားကပွင့်လာဆရာမထွက်လာဒီမှာဝဲဥလက်တစ်ချောင်းတော့မရှိဘူးလားရှင်ဝဲဥလက်ခလေးမွေးတာဝဲဥလက်လို့လို့လားရှင်မရှိနဲ့အချိန်မရှိဘူးကိုယ်ဒီမှာလည်းမရှိတော့သူများအိမ်ကငှားပေးလိုက်ဩလက်ဆက်တော့ငါအမေငါမွေးတော့ငါဝဲဥလက်ပါတာ哦ဆယ်မိနစ်လောက်ကြာတော့အတန်မကြားဘူးတကားပြန်ပွင့်ဆရာမထွက်လာမရဘူးရှင်ပလာယာတစ်ချောင်းမှရှာပေးပလာယာကိုယ်ကအိမ်သွားငါဆယ်မိနစ်လောက်ကြာတယ်အသာမကြာဆရာမပြန်ထွက်တာဘလို့မှမရဘူးရှင်စုနဲ့တူတာရှာပေးပါတော့အဲ့ကြမှာဆရာမထမင်းလှမ်းဆွဲကျွန်တော်မိမဘလို့ဖြစ်နေတော့ခင်ဗျာရှင်မိမမကံရသေးဘူးရှင်ကျွန်မစေးဘုံဖွင့်မရသေးလို့
dan di le lulu kisah makanya debu. Lo doh le sebong pun maya udah tu. Tapi dan dia pun dah pilih dong, dan dia ini mua bau ni. Kau lo lo cie le lo jauh. Abu lo doh le jantau wa coba bi. Balut dalam pianji lagi tu, Profesor Dauda Sifuan lagi syar, matu itu ibu. Abu nak tahu apa balut dalam cium yang tu, tamara lu, tamara kalau lu lagi jara, tamara cuit dua orang pian. Tapi itu saya mesti ada ibu, no, kalau, jadi lepas itu lu tanya pizza dia tu. Kau zati, kau cete si, kau pawatiu, kau cete si bo. Zati kalau mulai ya bo, udah lama ni zati kalau pionbu, pawatiu kalau mandali bo, lalu baru tu pakan bo. Padi juga, desa wadosa, ya pada zaman ni ada mengalasi deh. Tuh tapi mawen ni ni kau zati kau cete si ka, tapi ni lumiu kau cete si kau mui papi deh. Kalau rumah ni ya, nan dosi ya, tuh sendiri bukti. Mandali, jenar rosu mandali, cai bu ai, aduhulai keyame, mounti maso. Mandali, jenar rosu mandali, cai bu ai, aduhulai keyame. Mountain maso, yangong mali, mabiyane vare nabiye jive suja vazo. Yangong ma, mabiyane vare khamiya, nabiye jive suja vazo. Dubi me ko miu kuro, luandire yu yu bebyo. Yangong ma nabiye nananjine dujine duma bobya. Pongtu de ching kaite. Emudah aisyah bulan ni, ku zati mandali baju tu baru lune. Nanti sih, cendri senjara hoda bo, ku zati ku cendri atet rancar le sepi de. Hari ini sejauh jono mianan piat malai, jono zaniya ini sejauh zulu piang naik malai. Hari ni aga piang puru, jauh puru, mibayaru, milam jono, tuh suri muri siya aja. Jangan jawab apa ni. Nasi ni, aku ini udah orang kau kau bido. Jangan seni yang misan pasai nak, aku ini jangan nak buat suara ni. Jangan berkaji do, macam sain nak bo. Macam berkaji sain nak, macam walau macam. Nanti suara tu udah orang, aku ini jawab apa tu biar dah dulu tu ber. Bunyi tawa deh, no hat tawa yang bo. Kunci jauh jadi nansa tuah, udah yang hotel barai hau tau mah. Nenek mana nenek itu barai cepau ni. Kunci jauh jaga cepau kuni ada, cepau so cepau mungkin jualan mung. Cepau so a piu ne a piah ne set a piah korang. Kunci jauh jadi tuah mianbur deh time piu ne. Nenek mana nenek itu barai cepau ni, mana ku jinui nyai ini, ku di jongga mui de cepau ni, dalam sejang ui nyai ini, dalam sejang ui masih awabu, jaga time pun minsan josh. Tanggungku ni mabalo, alusi aludo tanggungku, tanggungku ni mabalo, ayah kali gure amana, ini je gure amana, madanya yesi la samne, ku jauh dekat, ku jauh dekat sura, tan ya bo. Sadar kalau kujang terkapo, maksudnya yang tidak sah nape, naya ubah sih dia, dia ubah kujijau, dia ubah obijeh.
မတော့ရတဲ့နေ့သီလဆောင်လိုက်တာကျွန်တော်တို့ဒီကိုဖြတ်ရတယ်ဒီကိုဖြတ်တဲ့ကထတော်တွေနဲ့လှခြင်းတိုင်းလှတယ်ဈေးစကြိုယဟန်ပညာရှိလူပညာရှိများပိုးများတဲ့ဈေးစကြိုကျွန်တော်တို့ဆရာတွေကျန်းလို့စွန့်လို့ရဲ့ဈေးစကြိုမြတ်ကောင်းရည်ကြီးပေါ်တဲ့ဈေးစကြိုအမျိုးဘာသာသာသနာကိုစိန်စီတဲ့ပန်းတောင်းတဲ့ရွက်အမြဲတမ်းအမျိုးပါသာသာသနာအတွက်ထုံးပအောင်ကြိုးစားအထုတ်ကြိုးပုံနေတဲ့မျိုးဒီမျိုးကိုကျွန်တော်တို့လာပြီးဟောခွင့်ရတော့ရဝင်းသာရကျွန်တော်တို့ကလည်းဒီတိုင်းပါပဲအညာမှာကြီးရတဲ့အညာသာတောသားတွေပါပဲဒီလိုပဲနေရပါတယ်တောလိုပါပဲနေရတယ်ကျွန်တော်တို့ဖြစ်တဲ့ကဗာမီဒီယာမှဖွန့်ဖွန့်ဖြိုးဖြိုးမရှိပါဘူးပညာကိုလည်းမတောက်တစ်ခေါက်သင်ခဲ့ရွာရှိပဲသွားတော့ပုပ်ပါတောင်မကြီးပြပြလေးမြင်ရတယ်ရဏကျောင်းမြို့ကိုကြော်ပြီးတော့ရွာနောက်ဖက်သွားတော့မုံချောင်းနေလုံးနေညနေစောင်းတော့အမိတ်ကျောင်းကိုသွားရတယ်ကောင်းဝင်ကြီးဟာကြောက်တင်ဘုံပေါ့ကျေဝါလုံးတွေရေးရတယ်အမေကစာမတက်ဘူးစာမတက်ပေမဲ့ညဆိုရင်ပုပ်ပြမထွက်အမေကကျေရီနဲ့စာတင်ပေးတယ်အမိတ်တက်ကတော့အမေယူနီဘာစီတီအရင်တက်ရတာအဲ့ဒီပုပ်ပါတောင်မာကြီးပေါ့သားရဲ့အမေကရတနာ၃ပါးတဲ့စိတ္တပါရဲ့ဗုဒ္ဓံတရဏံကိစ္ဆာမိဓမ္မံတရဏံကိစ္ဆာမိသံဃံတရဏံကိစ္ဆာမိဘုရားရှင်ကိုလည်းကိုးကွယ်စိတ္တရာဟု၍ယူသေးစွာစိတ္တပါကြီးဘုရားလို့ဘုရားရှင်ကိုလည်းပဲစိတ္တပါရဲ့ပုပ်ပါတွေ့တော့လေကျွန်တော်တို့လက်ဆွဲညှန့်လေကြတော့အမေကပခုံးပေါ်သပက်ကလေးတင်တပက်ကလေးတင်တော့ကျွန်တော်မြန်မာကရှိတယ်ဟောလို့တပက်ကိုကန့်လန့်တင်တော့နာရီအိမ်သွားမှတင်တဲ့ရှိလို့ဒီတိုင်းသွားတော့မှသာရေးကိစ္စဘာသာရေးကိစ္စအထွတ်မြတ်ကိစ္စကြတော့ရှေ့နဲ့နောက်တင်တဲ့ကျွန်တော်လူမျိုးကလည်းစနစ်ကြီးလိုက်တာတပက်တောင်တင်နေတိုင်းတင်လို့ရတာမဟုတ်ဘူးပုံပါကိုကြည့်တာပေါ့မပဲမောင်တင်တဲ့နတ်မောင်နှမစန္နာဟောဒီတောင်ကြီးပေါ့အမိတ်ချိုင်းကြကလှန့်ကြည့်အမေကတော့လိုက်ကြတော့ဖြင်းကြီးဖြင်းကလေးရွှေဖြင်းအောင်တဲ့အချင်းဆွေးလို့မင်းမွေးတဲ့သားကလေးနှစ်ပါးကလည်းဒီမှာပဲမွေးတဲ့သားရဲ့အမေပြောတဲ့သမိုင်းကအဲ့ဒါလောက်မုံချောင်းကိုပြတယ်အမေပြတဲ့ပထဝီကအဲ့ဒါလောက်နဲ့ကျွန်တော်တို့ကြီးရတာတော်သားတွေကိုကြီးကျော်ဆိုလိုသရိယကျွန်တော်တို့ရွာမှာဒေါ်စင်ရင်နဲ့တက်က80ကျော်စရုံးလေးရတမာသီးလေးလောက်ကလေးရှိဒေါ်စင်ရင်ကကိုကြီးကျော်နတ်ဝင်မယ်ဘာညာဆိုရင်အမေတို့ကတိုက်ချိတ်ကြီးနဲ့ပတ်ဆံအိတ်ထဲပတ်ဆံလက်ကနှိုက်ထားတိုက်ချိတ်ကြီးဖြုတ်အမေအိတ်ထဲမှာပတ်ဆံနှစ်ချက်လောက်ရှိရင်ဒါကျွန်တော်တို့အိမ်မှာနှစ်ချက်ရှိတာပဲအမေချွေးကန်ထဲမှာတပြားမှမရှိရင်ကျွန်တော်တို့အိမ်မှာတပြားမှမရှိဘူးအမေချွေးကန်အိတ်ကကံဘောစပါမယ်ကျွန်တော်တို့ကမောင်းလက်ဆောင်လေးတစ်ခွက်အမေတောက်ပြရစီဆိုရင်အမလီတမတ်တောင်လားဆိုခေါင်းဆူခောက်ပြီးမဲ့နှက်ကြတော့နှက်ကြထုတ်တာကျွန်တော်တို့အဲ့လိုကြီးရတာကျွန်တော်ငယ်ငယ်ကကြောက်တာနှစ်ယောက်ရှိတယောက်ကနှက်တယောက်ကပလိတ်ဘိုးတော်ကကျွန်တော်ငယ်တော့ပလိတ်ခေါ်တာအခုမှနောက်ပိုင်းရဲခေါ်တာပါငယ်ကတော့ပလိတ်ကြောက်တယ်ဆိုတော့အခုရဲတွေကိုမကြောက်တော့ဘူးဆိုသဘောလားကွာဆိုမဟုတ်ပါဘူးအခုကြောက်ပါတယ်ကြောက်တော့ပါပဲကြောက်တော့မှာပဲเนาะထားပါတော့ပုပ်ပါတောင်ကြီးကြည့်လိုက်လက်ကိုကြည့်လိုက်အတန်ချက်ဆက်ကများဖွင့်တန်ကြရင်ကောက်လှဲ့တဲ့ဆက်ကြီးနှစ်မိုင်သုံးမိုင်လောက်ဝေးတယ်နေပူတဲ့ဖဏတ်မပါဘူးစူးလေစူးလေရစူးလို့ပြေးရတာစပင်းကိုဒုတ်တက်ပြီးပြေးတာအသက်ကြီးတော့မှစဉ်းစားမိတယ်ငယ်တုန်းကတော့စပင်းကိုရပြေးတယ်ထင်တာအမှန်ကိုပြေးခဲ့ရတာပါလားအတန်ချက်ဆက်တန်ကြတော့နားထောင်ရတာတန်ချက်ဆက်ကဖွင့်သမျှအတန်ချက်ဆက်ဆရာကလည်းခွန်ကြီးနှလုံးကင်ပြီးတော့မဖွင့်ရသေးဘူးမကြီးပင်ပေါ်တက်သွားအောက်ကမော့ကြည့်သူကဘောင်းမီပါတာမဟုတ်ဘူးတက်သွားတာမကြီးပင်မော့ကြည့်တော့အုတ်ရှိပင်ဖြစ်ဒါပေမဲ့အဲ့ဒီဟွန်းကအတန်ကြားရလိမ့်မယ်ကျွန်တော်တို့ကသိတာပေါ့အတန်ကြားရမယ်သချင်းကြားရမယ်ကျွန်တ
จันทร์รู้มีเดียก็ด่าไปบ้ามาไม่ชีบูอ่ะด่าเลยไปไปไปมองเดินเดินนั่งมองนั่งมาเย่ยศเสียงเมียงเน่นั่นนั่นยี่ดีชี้ยาท่านาเว่ป้ากันปีกูปังโดเสด็จกูเบียดด่านเน่เมื่อวันนั้นรูปยศเสียงยาเว่ชิจูสตัวน้องสวยผีหินน้องพวายาดีตากวยพวกบ้าหูยุ่งยุ่งจริงกูเลยที่ล้นเนี่ยประตูล้นมาไม่ติดล้นอ่ะป่วยก็ลาก้าเราเลยป่วยก็งานเนี่ยนี่เราไม่ได้ยาวเส้นเนี่ยนี่เราไม่ได้ยาวปัจจุบันสงป่วยอุทเทาะน้ำไม่มาทเทาะพวกนักเราก็ทเทาะสู้อเมริกาสวยบิลัยรู้เอาดีเขาหนีจากเรื่องมีอะไรแล้วนักกระโดดจีนักกระโดดก็กระโดดไว้เป็นงาเป็นงานเนี่ยเขาบอกเป็นบีการเราจะหาใจเลยยันน่าเชื่อท่าบีการเลยข้าจะเราย้อนรอเส้นเนรอเส้นใจเลยยันบ้าเอาเราท่าบีการเลยข้าบัวจิ๋วใจเนี่ยจันทร์เราลืมอยู่กับตาธนาตาธนาสุดเลยปารีกาอสงวะอมาลพี่วันအဆုံးအမနဲ့ကြီးတဲ့လူမျိုးတန်ဃာတော်ရှင်သူများများကလည်းကျောင်းကိုသွားတော့ဆုံးမတယ်ရမီရဖလူကြီးများကလည်းဒွေးကြီးမိကြီးများကလည်းတွေ့တဲ့အခါအမြင်မတော်ဆုံးမကျွန်တော်တို့ရဲ့ life style ဘဝနေနည်းကမိသားစုထမင်းဝိုင်းမှာသမီးကအစင်မပြေရင်သားကအစင်မပြေရင်ထမင်းဝိုင်းမှာ၄ရက်အတူရှင်စားသမီးဒီလိုတဲ့အမေကြားသဟဲ့သားဒီလိုတဲ့အမေအဖေကြားသဟဲ့လို့ထမင်းဝိုင်းမှာဆုံးမတယ်လူမျိုးဒီခေတ်မှာတော့ထမင်းဦးလေးကအဖေတယောက်လှုပ်ဆာနဲ့မလောက်တော့၄ယောက်စလုံးထွက်ရှာမှအတော်လောက်ကြကိုဘဝကိုထိန်ကျန်းရတဲ့အခြေအနေတွေဖြစ်ကုန်ရပြီသမီးလေးကလည်းသူ့ကိုသူထိန်သိမ့်ပြီးတော့သားလေးကလည်းသူ့ကိုသူထိန်သိမ့်ပြီးတော့၄ယောက်လုံးမှထမင်းဝတဲ့ခေတ်၄ယောက်လုံးမှထမင်းဝတဲ့ဘဝနေနည်းတွေဖြစ်လာတော့ကျွန်တော်တို့အနည်းကမဆုံးမနိုင်တော့ဘူးဒါကြောင့်ကျွန်တော်တို့ကြီးရတဲ့ဘဝနဲ့ဒီကလေးခေတ်ကလေးတွေရဲ့ဘဝမတူဘူးလို့ကျွန်တော်တို့ပြောမတူတော့ဘူးကတော့ဝိညာဉ်ကတဲ့အခါကျွန်တော်တို့ကကြည့်ရတာပေါ့နတ်ကတော်ကကဒုတိယညမှာကျတော့အပြူတော်ကအရင်ကပထမညမှာနတ်ကတော်ကအရင်ကအကျန်းကလည်းပေါ့နတ်ကတော်ကမနောလင်မင်းကြီးတဲ့သမင်းတဲ့ငါရော်ရီတဲ့ပန်းလီတဲ့သူ့နဲ့တဲ့သူပေါ့ညသောအဖြစ်ဇာစပင်မှာတော့မန်းငွေတောင်နဲ့ကိုကြီးကျော်ပေါ့သမင်းမနောအုံးငပြောနဲ့သဘောဖြူစင်သမင်းမနောအုံးငပြောနဲ့သဘောဖြူစင်အုံးနဲ့ငပြောကမပါလို့မရဘူးဗမာကလေးဖြူလို့ဇော်ဝင်းထုတ်တောင်ကတော့ဝဲထိုးပြီးမှဆိုလို့ရတာဟစ်ဟော့တောင်မှရော့တောင်မှပြန်စဉ်းစားကြည့်ကျွန်တော်လူမေကအမတန်ညံကြီးတယ်ကတော့ဘွေးကငပြောသီးနဲ့အုံသီးပဲဘယ်သူကဆလုတ်သွားလဲမသိဘူးပြန်စဉ်းစားကြည့်တော့သူက12ရာသီလုံရတဲ့အသီးတွေဖြစ်တယ်ဖယဲသီးနဲ့နတ်တင်ရမယ်ကွာဆိုဖယဲသီးသီးချင်းစောင့်နေရအောင်ငပြောသီးနဲ့အုံသီးကဘယ်ချင်းခုခုရှိတော့โอเคသမင်းမနောအုံငပြောနဲ့သဘောဖြူစင်ကျွန်ုပ်ရဲ့ဒီစီဝင်ထုံကမပါလာဟုသနာရဲ့ခံနန်းဆောင်တဲ့သခင်မြို့ရကိုပိုင်အောင်ဆိုပါတဲ့မြတ်မျိုးရှင်မြို့ရကိုပိုင်အောင်ဆိုပါတဲ့မြတ်မျိုးရှင်ဆိုတော့ကျွန်တော်ထင်တယ်နတ်တယ်မကဘူးဗျမြို့နယ်အုပ်ချုပ်ရေးမှူးကြီးလည်းပါတော့ခမြို့ရကိုပိုင်အောင်ဆိုပါတဲ့မြတ်မျိုးရှင်မြေရွာကိုပိုင်အောင်ဆိုပါတဲ့မြတ်မျိုးကြီးလာခွင်နာနန်းတောင်ကြီးရှင်ဥသုံးခြင်းတင်မဲလေးဖြင်ကြောနန်းနှရဲ့ကွန်စင်ကကြည်တော်ရှိကျွန်တော်မျိုးတို့ဖယားတို့တို့မပါအတူလေးရတဲ့ရှင်ကပြန်ရှင်ကပြန်ပေါ့ကျွန်တော်တို့ကြည်ရတာနော်ပြန်စဉ်းစားကြည့်ဒီထဲမှာ50ရန်60ရန်ကျွန်တော်နောင်တော်များညီတော်များအားလုံးမှတ်မိလိမ့်မယ်ဘာမှမရှိဘူး
ကလေးတွေလို့ electronic pipe ပြီးမွေးတဲ့ခက်မဟုတ်တော့ reverse mandarin နဲ့ကျွန်တော်တို့ကကလေးတွေစီကပြန်သင်ရတဲ့ခက်ကိုရောက်လာပြီ ခက်က electronic ပစ္စည်းတွေကျွန်တော်တို့နားမလဲတော့ ကျွန်တော်ဆိုအိမ်မှာ၄ရန်ကျောင်းသူသမီးသူ့စီကသင်နေရ ဓာပြားလေးကိုဟောစလို့ကန်ရတယ်ဒါ CD လို့ခေါ်တယ် အဲ့ဒီ CD ကိုပလေယာတွေကအချက်ကိုဟောတာလေးနှိပ်လိုက်လို့ရှိရင် ထွက်လာလိမ့်မယ်အသာလေးထည့်လိုက် ပြီးရင်အချက်ကိုပြန်နှိပ် close ကိုနှိပ်လိုက်ရင် ဖတ်ဆိုပြန်ဝင်သွားလိမ့်မယ် လိုက်ကြည့်နေရတယ် အဲ့ဒီမှာပလေးကိုနှိပ်လိုက်ရင် စပြီးပေါ်လာလိမ့်မယ် နိုင်ငံရေးဦးတည်ချက် 4ရက် ပပကျော်ပလိုက်တယ် စပေါ်လာလာချင်းကလေးဆိုတော့တံပိုးနားမလဲဘူး ကလေးကတံပိုးနားမလဲလို့ဖရိုးအေးကနားလည်လာဆိုကျွန်တော်လည်းနားမလဲဘူး သူကသုံးမျိုးကျော်ရတယ် နိုင်ငံရေးဦးတည်ချက်၄ရက်ကိုကျော်လိုက်တဲ့ သူနာပြုဆီယမပေါ်ရင်ကျော်လိုက်တဲ့ ရုပ်ကစိုးပေါ်ရင်ကျော်လိုက်တဲ့ ဟုတ်သားပဲ အဲ့ဒီတော့မှအစင်ပြေအစင်ပြေသွားတယ် The older you are, the less you know that. English will be all right. The older you are, the less you know. Mean chila vida, chila yin, mean chila yin, ne la vi. How da po? Keep ka, kua dwa vi. Electronic go, bai pui la re, kaliri. Ite a handset go, tuk bi, lemma li nen, nai jo. Lemma music te, thumb generation ne, phe gong ya vi. Jano ro dunga, alu be homo ro. ยวาซอคั่นท่าได้มังกวยจะลงเนี่ยอลูลุขึ้นแล้วเลยยวาซอบากิสาชิชิยวาซอว่ามังจีคั่นมาโกอวนอวัยเมจ้าได้เมียนๆตะรินไปจริงซี้ซัวได้ซี้ก็เลยง้าเยมาตะซี้ซี้ซัวတော့มาลูจงชาပြီးတော့ရေစကြူပြောလိုက်ซ้ํามาဟေးဘယ်သူပြောလိုက်ซ้ํามาဟဲ့မှားရတဲ့ခက်ကလေအခုတော့ electronic internet ခက်ကိုရောက်လာတဲ့အခါအခုနလမ်းပေါ်မှာကိုဘီကျဲတို့ကျွန်တော်တို့ဓာတ်ပုံရိုက်လာတာအခု ကောင်းကင်မှာတက်သွားပြီရောက်သွားပြီတယောက်မှမချောတာတော့တတ်တတ်ပေါ့ဗျာအပေါ်ရောက်သွားဒါကြောင့်ကျွန်တော်တို့ကြွာသွားပြီဆိုတဲ့အခါဘာပဲ့ပဲ့သွားတယ်လဲဆိုရင်ယဉ်ကျေးမှုကပဲ့ပဲ့သွားတယ်ကြောက်စရာသိကောင်းယဉ်ကျေးမှုကလည်းနိုင်ငံရေးပဲနော်ပဲ့ပဲ့သွားတယ်အင်မတန်ကြောက်စရာကောင်းဘာဖြစ်လို့လဲယဉ်ကျေးမှုပဲ့တဲ့ဆံမှာဝဆားစင်မှုတွေပဲ့တဲ့စကားပြောအစုံတွေပဲ့တယ်မြမစားပေးတွေပဲ
ကျွန်တော်ကနေလေးဖြစ်တယ်မြို့ငယ်လေးလည်းဖြစ်တယ်မန္တလေးလို့မြို့ကြီးမှာမြန်မာတွေကအဝေးရောက်သွားပြီးအလဲကောင်းမှာအသက်ဝါးတွေစုနေတော့ရင်ကျင်းမှုတွေကဘယ်နဲ့တော့ရှာရမှန်းသိပြက်ကုန်တယ်ဘုန်းကြီးရဟန်းနဲ့စကားမပြောတတ်တော့ဘုရားမေကင်းနဲ့သမီးမနှင်းလားဦးသမီးဟောတာထင်ရဲ့ဆရာတော်ကြီးသွားကဆန်းဆိုတော့ဆရာတော်ကြီးကတတ်တော်ကိုးစယ်ဟဲ့ကျောင်းသွားရင် ကုန်းတပည့်ကလေးသွားယူသွားတယ်သမီးရဲ့အဲ့ဒီတပည့်ကိုရင်လွှမ်းတစားသမီးတို့မင်းကလေးကကန်ရတဲ့ဆရာတော်ကြီးရှေ့ကြတော့ရင်ကလေးလွှမ်းရတယ်သမီးရဲ့ဟုတ်ကဲ့ပါမေအေးအေးသွားသွားဒကမကြီးမေကင်းကကတ်တယ်ပြောလိုက်ဟုတ်ကဲ့ပါမေသွားသမီးကသွားတော့တန်းပြီးဝတ်ဖြစ်တော့ဆရာတော်ကဖះရှင်ကိုအရင်ဝတ်ဖြစ်ရတယ်မိုက်တယ်ကလေးပြီးတော့မှငါဝတ်ဖြစ်ဘာလဲဟဲ့ထန်ရက်ပါဖះဟဲ့နေပသူ
ตาลีแท้ประคงนี่ตะเบกะลีเต็มไปตะบี้รอมาเปลี่ยนจั่วบ่าวมั้ยพะยาฮ่าไม่ไล่ได้คะนี่บะรู้ทะมี้แม่กินทะมี้หลุดซะแม่กินหยอดล่ะรอสู่ล่ะป้อเสียรอวะเน้นทะมี้อ่ะไม่ไล่จ้าบ่าได้ตรงพะยาตะบี้รอมาเปลี่ยนจั่วบ่าวมั้ยพะยาบิ้วนี่ฮ่าอะดุลูกูเปียวซะล่ะพะยาเอียงมาตะบี้รอมาไม่รอหมูไล่บ่าวมั้ยพะยา เนี่ยเอาจ้าบะดูหมองญ่นหลุดซ้ําหมองญ่นหมองญ่นอ่ะลาเลยทะยีสั่นไล่ฉาไปหมองญ่นอ่ะยောက်ล่ะเสียรอขอเลยสรุปว่าพะยะเอ้มิ้นทะมี้อ่ะต้องมาจะลูกมิ้นมะยะขอซุ้มมาไข่น่ะปู่ซู้นี่เลยบาได้ตรงพะยะดีโลดีโลเปียวฮ่าไม่ไล่แต่คลีเนี่ยไม่ไล่แต่มิ้นมาพะยะมิ้นซุ้มมาอู้เจ็มมาพะยะซุ้มมาบ่มั้ยพะยะดีโลซะโลอ๋องพะยะเอ้เปียวซะ ဒီကောင်မနှကောင်မနောက်နောက်ကြောင်းတဲ့ကိုအေးချီတော်ရမချစေနဲ့ဖေယ။မင်းကပူဆိုးပြန်ကွာ။ဘယ်သူရှိသေးတော့မလဲရောက်ခမရှိသေးဖေယ။
ลูกสาวยาคมายาจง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 เนี่ยเต้นนะเช่นพี่อาเขาเรศรุวะพี่อาเอ๊ะเมื่อไหร่เป็นลักษณ์สิบรู้คนนั้นเสียเจ้าวายพี่อาเอาไม่ดีไม่มีอะไรต้องมาจ้าลูกเมื่อไหร่มีข้อสงมาบูซูเมื่อไหร่แม่ก็รอตาดีลามาโอลาไม่มาสงมาโอลาสุรมาพูดยามยัยจุลิจักยัยลิโตดีตรงนี้ก็เลยสงมาลูกเลยไม่อยากบอกพี่อาพี่อาจะไปดูจะขาดขาดรู้เนี่ยเนี่ยอะไร เส้นยังลงหน้าบ้าพี่เส้นยังมันเนี่ยมีสมมาบ่สมมาบ้าเลยพี่สมมาลุเลยไม่อยากรู้จะขาดจะขาดจะไปดูเส้นซ่าเลยพี่เจ้าซังงาพี่บอกว่าหน้าทางพี่ยังน้องมือยังก้มมาไปไม่อาบูโซเนี่ยไอ้ลูกชิดเลยล่ะไม่ชิดเราไม่ยินเนี่ยเบี้ยกูมีมิวมาส่งน้องไม่รู้ไม่ชิดเราบุษงยง ทั้งกูรอยากกูรอเป็นกูรอเพ่กูรอมีจ้าลาเรียกข้าอุบิสิงสิงสิงงั้งว่าวันนี้สักคนเรียนชาลแต่ไม่จบแล้วหลับไปส่งอะไรหลังเวจาระพยัญชนะจีพลังว่ามีจ้าเดียวเนี่ยบ้างเนี่ยท่องชาวยาชีเดียพยัญชนะเป็นได้บาดะเอ็นซิสงขันเนี่ยจิ้งอุสสามรอมูเรดีจิ้งยากุพยัญชนะจังมาจิ้งสามรอมูเกล่ะพยัญเลยสงขันนะเว อาพยาสุวิเศษวันเจ้ามาไม่รู้สงฆ์ในที่เก่าไม่สุรเชนิเชียกว่าสุรามิชิดามุพยาเชนเจ้ามาสงฆ์ไอ้กระไรก็สาสินซาจิจันรุลุมิโอสนังลาลาเนบังเนท่องเช่าอย่าชีวียินเจมุตุคู่หันเนบังเนท่องเช่าอย่าที่เรลานในเนสุราเอมาจ้าเทตังเจ้าเลยมหายินเจมุสบาลาเซชันลูกขบาร์เลยจันรุลูกกาสามลูกขบาร์เลยเดลิทงดันอีเปียชินเปียบามาบ่ ทราบการชาลูกเขาเรียนเจมูกเงลีรีเปียมาบ่เปียไปสิบ่การชาลูกเขาเรียนเจมูกจะชูไม่ใช่เราเนี่ยไปสิบ่แต่ไม่มหาเจมูกยินเนี่ยนิจารุไม่จันรุสงลองตรงไม่ตัวเราเลยไม่มีมาสงลองเนี่ยคลีรีไม่ใช่เราแต่ยากงเลยจูเซียนเจนี่อะไรสงลองว่าไม่ใช่มาเป็นนั่งตัวนี่อะไรสงลองว่าไม่ใช่มาสิงคโปร์ยังนี่สงลองว่าไม่ใช่มาที่ภาษาตัวนี่อะไรกูรียาสกัดตัวนี่อะไร ปุริยาลองเลยมีจีพาจีมีอะไรเวสส่งเปลี่ยนลองว่าเลยอาชีพอันนี้เปลี่ยนเลยวิสุยเจนรู้ตอนนี้เลยแล้วจะมาส่งมาลองจ้าว่าอุ้มละในบางในท้องเช้าอยากจะได้อะไรเจนรู้บ่เป็นบีเป็นบางบ่อภัยมีมีอะไรบ่คงทางอะไรตอนนั้นวันนี้เจนรู้ตอนนี้เลยก็มายุ่งยุ่งจีจีลิลิซาซาจีจีนิวนิวมาแต่ไม่เจอเรื่องส่งลองบ่อุ้มละเส้นซาจีเจ้าเสียอยู่หนอ แต่เจ้ายินเจ้ามูเป็ดอะไรก็ยังเป็นเจ้าเสียก้าวมาเลยเป็ดเลยเป็ดนี่เลยว่าสาสีมูเรียบยาวมีที่มาดูงานเรียนนี่ก็เรียกเจ้าจีเลยอากงจะเป็นเมลีรีเนี่ยเลิกร้องเรียนเนี่ยเชื่อเสียก้าวจะรู้มิวมามาหกดอกอากงนู้นว่าตั้งจีเอาเนี่ยพี่กงจะเป็นอาชุนนี่เนี่ยไม่รู้ว่าบาคีเลี้ยงกว่าสุดหรือดูยินดีกี่เลยเอาได้ไหม มันยืดได้คู่ได้กองมาเลยอ่ะที่กองนี้เอาก็เพี้ยนที่ชาไก่ท่าอ่ะเปลี่ยวจากที่ผู้ชิมาอ่ะชูนี่เนี่ยนั่นดีจะเพิกกับบาดีละยกเดียวไว้ว่าชิมาใหญ่ไม่ได้เราเอ็นนี่เราตาเพี้ยวได้จะเราดูเลยไม่จีเลยผู้ช่วยอาเลยเฮ้ยอุตส่าห์ดูเลยบาไปเฮ้ยก็ช่วยไม่บานในเผาด่าตรงสุดตัวจะทุรนทุรายด่านในเผาด่ามีนตัดดีในงานเราด้วยต้องอะไรอย่างเราก้มเลยกว่า นั่นดีเนี่ยมองสิเคลียร์เลยท่าเดียวตัวเพราะว่ามีมารยาทุกคนดูจานอ่ะบิวรี่ยิ่งขั้นละไม่ละมาเฮ้ยอุดเรื่องนู้นด้วยชิงข้าละโม่กระด้างมีอังเจ้ดูกองเอาที่ที่มาทุกคนนี่เนี่ยไอ้ทุกคนอ่ะบิวมีนว่าอย่างนั้นจีนน่ะจ้าเดี๋ยวยังจีบุ่นเนี่ยจีมาเลยส่งมาตัวเอ็นนี่เนี่ย ที่เรามีมาลุงเอรีแต่เมื่อตอนท้อใจหนาปอชุดเดียวกูสั่งชื่อยังจีบุ้ยกูสั่งชื่อยังจีบุ้ยก็ทุกคนดูจานนี้มีชิ้นขันนี่ละด้วยอย่างเอามาลีแต่แต่ละวันมาเยอะเลยมาหาหน่อยอ่ะพี่อุไลยังจังยาละไปติดเส้นไปละอากูที่กองนี้บ้างว่าไม่ใช่เราจะเด้งอะไรไม่เอาเยาละไปที่มาคุยสวยแต่ช่างวันเลยตัวป่าที่ละ แต่เราลุงเดียบยาอีเปียเนี่ยไม่บาดเจ็บเลยคุยสวยไรเช้าเนี่ยตาป่าดิเอ็งยี่อยู่กองว่าภาษาเปียมาอเมย์ยังมาเลยพี่มาที่ตั้งเล็บประกันนะคุปป่าดิ
ที่มาตั้งชื่อเรื่องเนี่ยผมอยากจริงอ่ะตั้งชื่อเรื่องมาไปเอาไปไม่เปลี่ยนหรอกงั้นไม่เย็บไปสักข้างเปลี่ยนเนี่ยมันอ่ะตั้งชื่อไปแล้วเย็บไปสักข้างมันรับเปล่าเขมียาเอาเนี่ยอู้เนี่ยวันนี้เอาเนี่ยพนักงานเรื่องไปอะไรเนี่ยผมอยากได้ยังผมมันเนี่ยสวยไปเว้ยอะไรผมยี่ปงไปมาโอเคเนี่ยถูกเลยไม่จีเลยเผาด่าลงกว่าสุดดูกองเผาเนี่ยแหละไม่รู้ว่าเขาหนีเวลาไปดูกองเผาอะไรลูกดูกองเผามาไม่จ้าคิดกับพี่อะไรพี่ตัวไปลงกันเนี่ยลิซี่แล้วก็เลิกกันลงอินจีเลยเนี่ยคุณทุเรศเองตัวยาสันนัยเด็กก็ไปทาร์บีกัวเมดเลนลีเนี่ยประสูลิชุนยนลีเว่ปงโดกรีบาพนักคลีเนี่ยมองบ่เวกงยิงมาดูลูลาชูเซเรวิวบันยินดูกามยามาดียาเวเยสเตเบียวเบียวเบียวน้ำเบียวน้ำเบียวน้ำกามาลีอ่ะจะลุกมาสักคำมาเบียวดูกูว่ามาดียาเวเยสเตยังลุกท่าตั้งหน้าตัวเราจะกันได้พูดจีนะบ่กูตัวลุกจีบาลาไม่รู้ตัวลุกจีบาลาแต่ก็ตรงนี้เนี่ยกองมาลีชิดว่าประสูลิตตาใหญ่ๆว่าใจปงลีว่ามองบ่เวงงี้มาดูลูลากองมาลีอ่ะพ่นจีอเมย์เองชิมาอุ้ยชิยี่จีเนี่ยหลุยเอาเนี่ยเอาตัวไปเอาตัวไปไม่ยากหรอกตัวมาลูเลยเนี่ยชิมามีดูบ่าวกูเสียบ้าตั้งจีเอาเนี่ยดูนี่กี่ลูกบ้าไม่ปีเดียวกูเกิดอะไรปีเวียดีเลยกองมาเลียลุ้นต้องยอมลูกก็วันเจนี่เราเตรียมโอ้ใช่ไม่ยากูที่แบบกันเล่นเนี่ยหนึ่งปีเดียวเพียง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 เนี่ยสังเกตยามีบ้านไหนลำบากไหนลำบากตัวยามาฮามาแต่มาตัวลีบาร์เตียนเบี้ยเบี้ยเนี่ยอะไรเบี้ยเบี้ยเนี่ยเบี้ยเบี้ยเนี่ยมุสิงเนี่ยนาดานลีเนี่ยที่อ่ะช่วงนี้เนี่ยมาเพียงเพียงเพียงสมัครกองมาเลียจะกล้าพูดจีไม่เจ็บจ่อเปียงตัวไปถ้าไม่แม่จะอุตส่าห์เสียหมดคดีนี้จะโน้ตบีบย้อนเนี่ยมันอุตส่าห์บอกว่าเขมียาบีอาแต่ก็จีลาบีจะโน้ตรู้เขมียาลาวเนี่ยลาลุมเทนเนี่ยตัวรู้มาไม่เปียกตัวได้ทุกสิ่งเนี่ยเมียมาซี national identity ลูกคนเลยเมียมาชาติอุบลีเล็กขนาอะไรคดีนี้จะเจ้ามาไม่เปียกตัวอยู่ทำยังไงเลยตัวรู้อุตส่าห์เสียหมดมาจีเนี่ยตัวรู้นั่งลงดาวจีไลนั่งเกมาตีเล็กเจ้าตีสวัสดิ์เรนซ่ามาตัดติงโกเอลต์เลยอะไรอ่ะลาวนี่ประตูเก่าแต่เดี๋ยวลุงเฮริเก่าจ้าวันจีที่เอากระดองพิออนเนี่ยอเมริกาลาวนี่กว่าเก่าเสียมันเลยว่าไทยบางอาทิตย์สาบานเลยไหมเนี่ยตัวช่วยยันเราซื้อเอาแต่ปุ๊กโกเลยแต่งบีโอโชว์นะอะไรอ่ะลาวนี่ดีขึ้นเลยดีเก่าจ้าฮัลจ้วยดีน้องฮัลดีติงเนี่ยชีบีเก่าจ้าลาวเก่าจ้าดีขึ้นเลยดีไปอะไรนั่นทางดีดีเก่าจ้าอันนี้ลองเก่าลูกพังขาสิเดี๋ยวบางมันไม่ติดตัวรู้ขมยาเลยได้จอมันจะดาวแต่ช่วงมีคนนั้นเช่นเนี่ยบางลูกนั่นส่วนลองเก่าหมดเลยส่วนอะไรบางลูกนี่มันไม่ติดตัวอะไรนะลองเก่าจ้าพี่ล่ะแต่ถึงอะไรมาจะติงกูเองเด็กแต่วันทั้งสองก็เลยยาชีจีดีจันทร์เบียบยาเลยเลี้ยงเราดีเลยจันทร์เราเลยน้ำเลยนายมูเลี้ยงเราดีเลยแต่ติงกูเองอ่ะสู้อะไรตัวเชี่ยวยิ่งเชี่ยวนะยี่เท่าตัวเลยจะมองตัวดูเมาไปแล้วลูเซียก็เลยนะแต่เรื่องอะไรมาต้องยอมเราเปล่านะดีจะมองตัวตรงไหนอะไรมองกูตัวดูเมาเชี่ยวสบายจัดเลยก็เดินลิ้นเสียทุกแต่เดี๋ยวเชี่ยวเสียเปล่าจริงเปล่าเปล่าตัวเชี่ยวเสียเชี่ยวจริงนะชีโร่แต่พี่เดี๋ยวมีมาลูดูว่าสุยากุไม่ยอมเนี่ย trust ชาวบีเจพูดว่าเลย trust ยงจีมุแต่พี่เดี๋ยวมีมาสุยากุลูดูว่าไม่ยอมเนี่ยลูดูกูเลยสุยากับพี่อันบีไม่ยอมเนี่ยยังอยู่มาโอ้ช่วยมุกยักษ์เวดูยักษ์เวดตามยากุไม่ยอมเนี่ยยักษ์เวดูยักษ์เวดตามยากุโอ้ช่วยมุกพามยาลูกนี่จะเลือกสิงห์มาเก็บชิ้นนี้ยาเนี่ยมาเก่าไหนมุไปดูมามาเก่าไหนสิเสร็จตัวบุกแค่ตัวบีจันรู้ trust
transparent ကျွန်တော်တို့နိုင်ငံကအရေးကြီးတဲ့အချက်ကိုရောက်နေပြီဒါကိုကျွန်တော်တို့ပြောဖို့ဖြစ်ပါတယ်ပြောချင်တာကလည်းဒါပါပဲဒါဖြစ်လို့လေညီညွတ်မှုကလည်းပြိုကွဲပညာကလည်းနေဩဗီဂျေလည်းပြောပြီးကျွန်တော်ညီတော်မလူတူဦးချင်းတူဦးချင်းကလေးတူဦးချင်းတူဦးချင်းဟာပညာနဲ့ရင်းမြစ်ဖြစ်နေရလိမ့်မယ် ကိုယ်ကပစ္စည်းကိုခိုးရောင်းနေတဲ့အော်ဘီဂျေကလွယ်လွယ်လေးပဲလွယ်လွယ်လေးပဲကိုယ်ကပစ္စည်းကိုခိုးရောင်းရင်လွယ်လွယ်လေးပဲကိုတိုင်းပြည်ကပစ္စည်းကိုပညာမရှိရင်ခိုးရောင်းရမှာပေါ့အေရီယာတွေကတလောက်လောက်ရှိတယ်မင်းဘယ်ဈေးပေးမလဲချင်းတွင်းကတော့လာပေါင်းတာမောင်ကြီးချင်းတွင်းတော့ဈေးကြည့်ပေးလေစစ်တမ်းကတော့တထွာလောက်ရှိတယ်မြေပုံထဲမှာဒါမဲ့ ကျန်ခရစ်စီဘလောက်လောက်ရှိမယ်မှန်းနော်ရှိတာလေရောင်းရင်မနဲ့လုံးမလဲလက်ပလောင်းရောင်းလိုက်ရပြီဆိုရင်ပုတ်ပါရောင်းလိုက်ရရင်မနဲ့လုံးမလို့ခါကားဘုရားစီရောင်းလိုက်ရရင်မနဲ့လုံးမလို့ဒီတဲ့အတင်ရဲလာတော့ရွှေတကုံဖျားဝယ်ရင်လို့ဆိုကျွန်တော်တို့ရောင်းကြတော့မလားပညာမရှိရင်ကိုယ်ကပစ္စည်းထုတ်ရောင်းတာကချမ်းသာတာမဟုတ်ဘူးအဲ့တော့ကတော့ကျွန်တော်တို့ရွာဥဒိယကဘောတာတောင်လာသိရ ဘောတာမြတ်တက်ခွန်းနဲ့ဆယ်ပါမဆိုးမဘောတာကြီးကကြီးလှပြီမအေးချွေးကနေကနှစ်ချက်ယူယူပြီးထရေသွားသွားတော့မေကနေတိုင်းစုတယ်ဘောတာရဲ့ငါသားမင်းအဖေသေးကလေးကအမေဝကြီးအုံမနဲ့အမေကိုယ်တိုင်ရှာစားနေရပါလားငါလှုပ်ကျွေးပါအောင်သားရဲ့အမေပင်မလှပါပဲခမရခမင်းကလို့လားခမင်းတော့မငါဖူးပေါ့သားရဲ့ ရှောက်ပြီးကောက်ရတယ်ပင်လုံးစီလေးပြုတ်ပြီးတော့အမေကစီကြောင်မဆန်းနိုင်ပဲစားနေရမှာတော့အသက်ရှင်လာဘာအဓိပ္ပာယ်ရှိသေးတော့နေတိုင်းစုသားလို့တဲ့လူပါလေနေတိုင်းမအေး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 တကြရှိတကြငါးမှုရှိငါးမှုထရေသွားတော့ခမရလည်းနာကြီးရတာဗျာဘွားတော်မဟုတ်သေးပါဘူးနေတိုင်းစုပါများတော့တနေ့တော့ပစိုးတူတော်ဝက်ပေါ်တာပစိုးအဟောင်းတစ်ထည့်ချုံပြီးထွက်သွားနိုင်ဝက်တော့ကြတော့ပြန်လာ ပစိုးရအမွှေးနှုတ်ထားတဲ့ချက်မေးပြစ်ပေးရော့တိုင်းချက်ခမရဒီပြစ်တော့ပြစ်တော့ပြစ်တော့လည်းနေတိုင်းပြောနေချက်အဲ့တော့မေးရဟုတ်သားပဲငါသားလေးလုံးမဲ့လို့တော့လည်းနိုင်ဝက်ကြတယ်ချက်တကောင်ရလာတယ်မလုံလို့ဟုတ်သားပဲငါသားရဲ့အဲ့လိုလုတ်စီချင်တာအမေကတိုင်းပါခမရစကားမများနဲ့ချက်မေးရခုတ်ထစ်ချက်ပေါ့မစားရလဲကြာပြီလူစီဘူးလေးလုံးချက်သားမင်းနှစ်ယောက်အိုးတောင်ချက်ရ ไปก้าวสาบิตามิเนี่ยเอ้ยโมลินเนาะเมียซอยนูคาไรไอ้มาตุนนี่จะญามกันเจ็ดกะตุนตามะจ๋าออดาเนี่ยแห่บ่ดาทาซาบารู้ขะเมียซอยสิเด้ไอ้งะญามกันเจ็ดตามะจ๋าออหาขะเมียก็เลยเปนลุงสิตินขายะญามกันเจ็ดตินขายะว่ะเปีย นี่เองก็เจ็บหมดล่ะครับเค้าเนี่ยตีเลยพี่เหรอครับปอดาเนี่ยเองก็เจ็บโคม้วนจุ๊บล่ะล่ะเนี่ยเมียปะซู้ตะแท้ชုံซ้อดีล่ะเค้าเนี่ยบาตีเลยกุ๊ปิสิกูย้อมไปแม้ลุไม่ตีมาก้าวน่ะเปียล่ะเพชรฉินไลน์ผิดนี่เหรอล่ะเว้ยนะอะห่าก็ปอดาจองกุ๊ปิสิกูย้อมดับมาดิ ခလေးတွေတူးချင်းတူးချင်းဟာဟျူမန်ရီဆိုးစ်နောလိဂျ်ဘေးဆိုဆိုက်တီပညာအခြေခံသောလူ့အဖွဲ့အစည်းဖြစ်မှပညာနဲ့ရှေ့ခရီးဆက်မှဖြစ်တော်မဲ့အခြေအနေရောက်နေပြီကျွန်တော်တို့ပြောခဲ့ကြတာပဲတကောင်းမီယာသာဒုဗမာသာဟီမျိုး
daba manyo kong teza miujane tengdaba guda tekkai ka aungera simangin asika timpiare da loka damara babe dabime duke yawa umma babe lu shiga le duma siyong the chini ma biosa lube aguna ve soga jare kiron jiro mauni เตยามะดาลุละชินเนมะตวยโจปิโจมิเมียนลุคะซิงเงียงเซโบควดุญีเมียวาระผุสินเดปิโจปิโจมิปิรังซุอมวยอเมติยันซิอะเดชันปิวเวเทนเซนโซลีนี่ไร ကဘာမကြီးစူရရင်ဘယ်လောက်ကောင်းမလဲကျွန်တော်သမီးလေးကျောင်းကပြန်လာတိုင်းကျွန်တော်မေးတယ်သမီးကဘာမကြီးစူရလားမစူရဘူးတနင်္လာနဲ့တောက်ကြပဲစူရတယ်ကဘာမကြီးငါရဲ့ရှိတာဈေးစစ်နေသေးအမျိုးသားတစ်ချင်းနေတိုင်းဆိုတော့ပါဖြစ်တယ်တရားမြတ်တာကျင့် justice liberty, independence ရင်းချမ်းခြင်း peace ခွင့်တူညီမျှခြင်း equality ကောင်းလိုက်တယ်တရား၄ပါးမြေမစိုးတရား၄ပါးဆိုတာဒါပြောတာ 1948 ခုနှစ်ဂျွန်လမှာကျင်းပါတယ်အမျိုးသားခေါင်းဆောင်ကြီးဘုရားအောင်ဆန်းအမှုပြုတော့တိုင်းပြည်ပြည်ပြုလွတ်တော်ကအတည်ပြုလိုက်တာတရားမျှတခြင်းလွတ်လပ်ခြင်းငြိမ်းချမ်းခြင်း justice freedom peace and equality ဘာနဲ့စားထုတ်မလဲဘာနဲ့နှုတ်မလဲဘာနဲ့မှအစားထုတ်လို့မရဘူးကောင်းလိုက်တာပြည်တော်စုအမွေအမြဲဒီတန်းစေအဋိဋ္ဌံပြုပဲနိုင်ငံတော်အလံရှိမှာတောင့်တောင့်ကြီးရပြီခလေးကငါးနှစ်သားကလေးကသစ္စာဒိဋ္ဌံပြုရတော့ပေါ့ပေါ့မဟုတ်ဘူးသစ္စာဆိုတာစူးရတယ်နိုင်ငံတော်ချင်းစဆုဆုဆီယမ်မာလည်းဇဘောပေါ်ပစ္စည်းတွေတင်စုချင်းလေးချတာကဲဆိုတရားမြတ်တော်လွတ်လာခြင်းနဲ့မသွေး စင်စားကြည့်သစ္စာမူတာကလေးတွေသစ္စာဆိုနေရတာဟောဒီပြည်တော်စုအမွေကိုကျွန်တော်စီတသက်ထာဝရ everlasting တသက်လုံးထာဝရကဘာတိသေးရွေးကျွန်တော်စောင့်ရှောက်ပါမိသစ္စာဆိုတာကြောက်စရာကြီးသစ္စာဆိုးတယ်နော်ပြန်ဆိုကြည့်ပြည်တော်စုအမွေအမြဲဒီကြံစေအဋိဋ္ဌံပြုပဲအဋိဋ္ဌံဆိုသစ္စာပြုတာ ဒါပေမဲ့အဲ့ဒီလူငယ်တွေပဲလူကြီးဖြစ်လာတော့ရောင်စားလိုက်ကြတာကုံရောအခုမှကြံကောင်းကြံရလိုက်ရှာပြီးတော့မနေ့တနေ့ကခရိုနီတယောက်ကပြောနေသေးတယ်ဒေါသဖြစ်ရသေးတယ်တစ်တေကိုတဲ့ကျွန်တော်ခုတ်တာများသွားလို့အခုတော့ပြည်သူအကျိုးပြုလုပ်ငန်းပဲကျွန်တော်လှည့်နေပါတယ်တဲ့အနာရှိနရင်တောင်ရိုက်လိုက်သေးနော်စဉ်းစားကြည့် ကျွန်တော်တို့မှာဘာကြံလဲသက်ကမရှိတော့ဘူးဆိုဘာကြံတယ်လဲစဉ်းစားကြည့်နောင်တပဲကြံတော့တယ်ကျွန်တော်တို့ကလေးတွေကိုနောင်တအထုတ်ကြီးပဲပေးရတော့မယ်ဆိုရင်ကျွန်တော်တို့တရားပါမလားစဉ်းစားကြည့်မတရားနိုင်ဘူးပြည်တော်စုအမွေလို့ပြောရင်ဘယ်အမွေလဲနေဝင်းမြင့်စိတ်ဓာတ်အမွေလဲပါတယ်ရုပ်ပစ္စည်းအမွေလဲပါတယ်ကျွန်တော်တို့တစ်ခုမှသိရွတ်တစ်ချက်မှမကျိုးမပဲ့မကန်းကလေးတွေကိုဒီအထုတ် အခုမှ sorry ဆိုလို့မရတော့ဘူးကျွန်တော်ဇနီးရဲ့ဘာကြီးတယောက်ရှိတယ်အဲ့ဒီတစ်ဖက်ကြီးကလေးကဂျပန်ခေတ်ကလေးကဂနေ့အထိသေးလာသိနှမျောတာတနေ့တော့သူတယောက်ကတိုက်လိုက်တော့အောက်ပြုတ်ကြတာဟာဘာကြီး sorry တဲ့ ရမ်းဖြစ်နေဘယ်နဲ့လုံးမလဲသစ်ပင်မရှိရင်သစ်ပင်စိုက်ကြတာပေါ့တောင်မရှိတော့မြေကြီးဖုတ်ပြီးတောင်လုတ်ကြတာပေါ့လွယ်လိုက်တာဘယ်ရလိမ့်မလဲကျွန်တော်တို့ငငယ်ကသွားငေးရတဲ့ပုတ်ပါနတ်တွေကိုဘေးဖယ်လိုက်ကျွန်တော်တို့နှလုံးသားတွေကပုတ်ပါအသက်နည်းနည်းကြီးလာတော့နတ်နဲ့မဆိုင်တော့ဘူးအသက်နည်းနည်းကြီးလာတော့ကြပြားတွေစာတွေဖြစ်လာပြီးမြင်းညာတွေကကိုအေးကျော်ကပုတ်ပါဖွဲ့ပြီးပေါ့ Diri mingala anyami i mandang taung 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 sai
แท้กงมุมมาจั่วคงลุชิงาเปียงไอ้นี่ล่ะปยาเปียไม่หมอกเมียขนาดตุไซเลี้ยงเจ้าไปเมียมาวันจั่วไปจั่วหมูกองกินใจมีอย่างขยันจะคุรีดอจังปุ๊บป้ากะบีเจ้าสาได้บาลุพ่อยล่ะเลยปุ๊บป้าวบาลุนอกเสียชิโลเลย ဖွဲ့တယ်ချစ်တာကိုငကားလင်းချောစစ်ကစကဝါတောင်းတော့ပန်းငိုင်းလမ်းစပမေပန်းကကဝေးတယ်ဘယ်သူပြန်လို့လှပါတော့နိုင်ဘယ်သူပြန်လို့လှမှာတော့ကိုတိုင်းပြည်တွေကပစ္စည်းတွေတောင်းတွေတိုးတွေသဘာဝတရားစတာပစ္စည်းတွေသူများကမျက်စောင်းထိုးလို့လဲကျွန်တော်တို့ကတုံလုံးဆရာမရှိဘူးငါတို့ပိုင်တယ် ပြည်တော်စုအမွေအမြဲတည်တံ့စေအတိတ်ထံပြုပြီဆိုရင်ကျွန်တော်တို့တကယ်ထင်းသိမ်းရမှာမဟုတ်ဘူးလားကိုကြီးကျော်အောင်ဒီပုပ္ပန်းတောင်ကြီးကကျွန်တော်တို့ရာဇကုမာရမင်းသားကကျန်စစ်သားမင်းကြီးနာမကျန်းဖြစ်တဲ့အခါကျွန်သုံးရနဲ့ဆွေစင်းတို့တော့သုံးစုလှူတဲ့အခါရာဇကုမာရကျောက်စာကုပြောက်ကြီးကျောက်စာ ထုတ်ပထမဆုံးစာရောင်းကရှယ်ရီကျက်တည်မင်္ဂလာတို့သည်ပြည့်စုံပါစေသတည်းလို့ထိုးတာမြမစာပရဲ့အစဖြစ်သောကျွန်တော်တို့ရဲ့မြတ်စီရီကျောက်စာပထမဆုံးစာလုံးကရှယ်ရီရှယ်ရီဆိုတော့သီရိပေါ့ကျက်တည်မင်္ဂလာသည်ရှိပါစေသတည်းလို့စပြီးနမောဗုဒ္ဓံယသိတံလို့ကျွန်တော်မြန်မာတွေကစာစရေးတယ် ပုပ္ပန်းတောင်ကိုလည်းပဲကိုကြီးကျော်ကရေးတာသီမင်္ဂလာအညာမြေဤမန္တန်တောင်သုံးလုံးဆိုင်တောင်သုံးလုံးဆိုင်ညာမဟုတ်ဘူးပုပ္ပန်းတောင်မှကြီးက volcanic eruption လို့ခေါ်တာပေါ့ပွင့်ထွက်သွားတယ်မိတော်ကြီးပေါက်ကွဲတော့အပေါ်မှာငုတ်ကလေးသုံးခုနဲ့ဖိုကနောက်ကလေးလိုမိဖို့လေးနဲ့တူလို့ကိုကြီးကျော်ကဒါကိုသူကခနောက်နဲ့ဖွဲ့ အင်းဒနီလာအင်းဒနီလာဆိုတော့ကြောက်စင်းတယ်လို့ပြတယ်လို့ကြောက်အင်းဒနီလာပြပြမိုက်မောက်မြခနောက်သူဆိုင်မြကြောက်နဲ့လှုပ်ထားတဲ့မိဖို့လေးနဲ့တူလိုက်တာစဉ်းစားကြည့်ဘလောက်ချစ်တယ်ဟာဒီပုပ္ပန်းတောင်ကြီးကိုသီရိမင်္ဂလာအညာမြေဤမန္တန်ကျွန်တော်တို့ပုပ္ပန်းကအလယ်မှာရှိတယ်ဟောတာစကြဝဠာကြီးဟောတာကဘာကြီးဟောတာမြမပြည်မြမပြည်ရဲ့အလယ်ကောင်မှာရှိတယ် နာရှင်နယ်အိုင်ဒင်တီတီအမျိုးသားဇာတိဥပဒေလက္ခဏာဆိုတာဒါပြောတာဒီပုပ္ပန်းကိုပဲချစ်လွန်းလို့ရေးသွားတဲ့တောင်တော်ရွှေပုပ္ပန်းကျွန်တော်တို့ဆွဲလန်းရတာပဲဟိုကမြန်စကြန်သူတွေပွဲသွားကြည့်တော့လှဲလေးနဲ့လှေလေးနဲ့လှဲနဲ့လှေလေးကျွန်တော်တို့ချစ်ရတာပဲခေတ်နောက်ကြတယ်ပျော်ပျော်ခေတ်အောက်ကြတယ်ပဲပျော်ပျော်ယူသားဖြူစင်တဲ့မြန်မာတွေရဲ့စိတ်ဒီစိတ်ပြောက်သွားရင်ကျွန်တော်တို့ တန်းပြီးမှောက်ဖို့ရှိမယ်ဒါကြောင့်ယဉ်ကျေးမှုယဉ်ကျေးမှုလို့ကျွန်တော်တို့ပြောနေရခြင်းဖြစ်ပါတယ်ဒါပါတော့ဘဝဆိုတာမသေးကြဘူးကျွန်တော်တို့သိသားပဲဘဝဆိုတာပြုတ်ပြင်စီရင်ခံရတဲ့သဘောရှိတယ်ကျွန်တော်တို့သိသားပဲသင်္ခါရတရားကျွန်တော်တို့သိသားပဲဒါသင်္ခါရပါတဘာဝအဖြစ်ပျောက်ပြက်သွားတာမဟုတ်ဖဲ ကျွန်တော်တို့မှာတာဝန်ရှိကြပြီပေါ့ဒါကိုလည်းပဲကျွန်တော်တို့ပြောလိုပါတယ်နောက်တစ်ခုကျွန်တော်တို့အားလုံးရဲ့ယဉ်ကျေးမှုလို့ပြောတဲ့အခါမျိုးမှာကျွန်တော်တို့ဒီညညချင်းကိုလည်းထည့်ပြောရလိမ့်မယ်ကြောင်ပြီးကြလဲပြောသွားပြီခင်ဗျားတို့ညညကြရလိမ့်မယ်ကျွန်တော်တို့မညညခဲ့ကြ ဘယ်တော့ရမညီညွတ်သလဲတော့မသိဘူးမြန်မာကနှစ်ယောက်ရှိရင်ကွဲတာပဲတယောက်သေးတောင်အော်ပီဂျေလို့ဆိုဟိုဘက်ဒိုးပေါင်သူ့ဟာသူပြောနေတာသူ့တယောက်သေးတောင်ကွဲရှေ့ရလဲကွဲတယ်များများမကြည့်နဲ့ကျွန်တော်တို့မန္တလေးကိုကြည့်ကွဲတာပဲဘောရှင်မင်းတို့မင်းတရားကြီးကလေနာယောဂနဲ့သေအံ့မူးမူးဖြစ်နေမင်းကြီးမင်းသားတွေကမိဖုရားကတရားနဲ့လေးပါရှိတယ်အဲ့ဒါတော့အားကြတယ်ဗျာ နန်းကြီးရမိဖုရားတဲ့နန်းငယ်ရမိဖုရားတဲ့ဆောင်းကြီးရမိဖုရားတဲ့ဆောင်းငယ်ရမိဖုရားတဲ့
มีเบี้ยเนี่ยนอกก็เมียน้องอาจิรตันยายะมีเบี้ยเดตันยายิตะลงชิชิทุบิเตี่ยวตะคันสิทุบแท้ๆเปียนสรรษาจิไอ้มีเบี้ยเตียนเนี่ยเลบ้าก็มวยเดยอกจ้าลีเตี่ยวมวยไรมวยไรสิ่งบักขะจิเดจูเนซวยอถิ่นรอฉีรออย่ารอเมียก็ซวยหนูดิ้นเสียหนูไตจี้ล่ะไอ้ยังเปซุเนี่ยเมญีเมนตาลีบะยินพี่อ่ะมั้ยซวยสึกก็ลวยหลุต้ายปี่โก တစ်ချက်မှလှည့်မကြည့်ကြပါဘူးကျွန်တော်တို့နိုင်ငံသမိုင်းနဲ့ပြောရင်ပြောလို့ရှိတယ်တရာစုပြူခက်ကစတယ်၈ရာစုမှာကျွန်တော်တို့ကတရုတ်ပြည်သွားပြီးကျွန်တော်တို့ပြူကီကြဖွဲ့ဖြောပြီးတယ်ဒီကနေ့၂၁ရာစုနှစ်ပေါင်း၂၀၁၀ပြီလို့ကျွန်တော်တို့မြန်မာတွေဂုဏ်ယူလို့ရှိတယ်ရင်ကျင်းမှု ကာလအတွင်းရှည်သလောက်တကယ်တမ်းကိုမင်းကိုချင်းကိုအချုပ်အချာအာနာနဲ့နေနိုင်တာ65နှစ်ပဲရှည်သေးတယ်လွတ်လပ်ရရတာ65နှစ်အစိုးရကခုနှစ်ဖွဲ့လားရှစ်ဖွဲ့လားကိုးဖွဲ့လားမမှတ်မိတော့ဘူးအစိုးရပြန်စဉ်းစားကြည့်တော့ပဋ္ဌာဆအစိုးရတဲ့ပြည်တော်သားရမည်တဲ့သူကတက်လာ 这边不理你，比如么打来呀，不要管他们的。印象我收下来，太对了嘞。白银我不知道上班没得，我单独比啥的，我还给我留啥。你妈说现在南山巴蒂收下来，对了啦。阿美巴蒂收下来，比如巴蒂收下来，太乖。都比别人了，南安路你们比别人，你少一块收下来。 ไม่จ๋าวนักงานเราอีเจนตายายีเนี่ยผ่มผิวยีกองสีอสูรอ่ะจิรตุรุเว้ยอะกูปิดุอสูรอ่ะเดโมคราซีอสูรอ่ะผิดล่ะเปียนไปดิตะคราวเราชื่อเสร็จตั้วเลยมั้ยนักงานเราตํารายเนี่ยเปล่าเด้คลีน government good governance ตันชินเนี่ยอสูรอ่ะป้อกองมนต์เนี่ยอุชุหมู่เนี่ยชื่อตั้วมั้ยลูกเปล่าเลยไป ชื่อตั้วมาแล้วเปล่าแต่ละมาแล้วตัวอะไรล่ะหมอบุได้ด้วยเราก็ตั้วได้มั้ยบาเนตั้วมาแล้วญีญุชิ้นเนี่ยตั้วได้มั้ยอุ๊ยน่ะมินทาเลนี่ก็ยอกจ้าเลปายินบะยินผิดขึ้นเลยเราเรามีมานันด้วยมามินนี่มินทานี่อะหมายอยู่ชื่อแท้ๆก็6เลยจ้ะมาลีนันดออูยุ่ 2万8000เลยมาบวชผิดเลยอเปญก็ต้านตุปี่ซาดิบาลุษาเลยมวยพั้นซาเลยมวยลำเมปะซาเลยตึกขุษาเลยจั่วทุษาเลยหลีไล่ซาเลยทิพย์ปิญชันซาเลยสินซายยะเลยมิ้นซายยะเลยอลัมเมปะเลยตะเป็งกิจะก็ซาเลยต้านตุปี่ซาดิก็ย่าๆบวชเนี่ยลุษาเลยจ้อเปียงมีดิเนอินเทอร์เน็ตมาจิเจนเราดูမျိုးดิอินเทอร์เน็ตมาจิไล่ชื่อตรงอ่ะเมียนมาจิดิจ้อเปียงมีดิเนนิปุสักขะลุษาแล้วจ้อยี้อ่ะเมลุ เอาไปเอาอยู่หลูเนี่ยเราอญาตาฤ่นี่เนี่ยจ้องไปนี่เนี่ยเมียนม้งลงเนี่ยตัวอญาตาจ่อกงแห่ล่ะหุเลยหุเลยซี้ล่ะบดุว่าช้ําตาเลยต้ายปี่ก็ช้ําตาเลยมีเบียตะบ้าเยวนๆเนี่ยต้ายตุปี่ซาตะหยอกเยวนๆกูก็นี่ชูชะจีตากูซ้องอโชติดเนี่ยสรรษาจิมีเบียผิดตาเนี่ยชวยตินบิ้วเนี่ยเล็กแจกก็ซะยาล่ะชวยตะกองนี่ชวยเล็กกอกตุชวยพลานี่เนี่ยท่าတော့ มีเบี้ยจะบ้าจะบ้ากูปี้ท่าได้อถิ่นดอฉีดออย่าดอนี่ก็อสอนิจจอสัตตาซอสันนอชินโหยินดอท่านบาท่าญาท่านหลูบ้าง9000ไปท่าเลยมีเบี้ยเตียจอสรอนันด้วยมา9000หลอกพี่เลยมีเบี้ยกฤษสังเวยอ่ะถ้าတော့ไอ้ปายงูอะนี่ทีมันบะยิงก็โอหน่าพี่ต้าดอนี่เนี่ยตื้อจิมิแม้ไม่ตื้อหยากกู อสงยมีพยาธิ4บาก็ไปปิสุสร้างชะวะเดมินโดมินเตียจีก็อุจจิจ่อไอ้มันดลีเดอองจ่อชั้นไอ้มันดลีเดอินจินจ่าองยรณาบงเนี่ย1218ก็ส่งลาพี่จ่อลาสุบลุเปียวเห็นแล้วเสียเป็ดเหมือนตาหมัดไม่เอาลาพี่จ่อ6เยมันดลีโกซะพี่ถูจองเลยตะแกถูจองนาก็ 1218ခုနှစ်ကလေးကလာပြီးတော့ပနဲ့ပန်းသုံးရိုက်အကွက်ချဒီနေရာကြောင်းဟဲ့ဒီနေရာဇေရီဟဲ့ဒီနေရာရေဟဲ့ဒီနေရာကအိမ်ဟဲ့လို့1221ခုနှစ်မှာ
ตาธนาโรก็2,400ปีอะไรไอ้นี่ไม่กูอยู่ปีตาธนา2เนี่ยเฉิงพี่တော့มามันเดลีกูถูจองเลยบุฑินกูรามัสวาพะอะลองหมูลุตาดิโลနိုင်ငံတော်ကြီးထူတော်နိုင်တာပါအရှိဘမှာရှမ်းယူมาပါဖေအနောက်ဘမှာအေယာဝိမြစ်ကမန္တလေးရဲ့ကိုခွေပတ်စီစဉ်လက်ပါဖေအင်မတန်ကြက်တည်ရှိပါဖေ โอ้မြောက်ဖက်မှာဒုထမြောက်ဖက်မှာမရယာမြစ်တောင်ဖက်မှာဒုထကိုရီမြစ်ကလည်းမဝေးလှပါဗျာအလဲမှာတော့ဇောင်းကလောကနန္ဒကံတောင်သမန်ကံစသောကံကြီးများကလည်းဝါထရီဆော့စ်မန်နေဂျ်မန့်ပေါ့ရေရင်းမြစ်ကလည်းကျွေးကျင်တိုင်းကျွေးပါဗျာနိုင်ငံတော်ဟာလှလိုက်တာအကွက်ချပြီးစောက်ထားတဲ့နိုင်ငံတော်ကြီးလှလုံးလို့ လူပြည်တော်မကပါဘူးဖုရားနတ်ပြည်တော်သရင်မှုလေးရှိကြောင်းပါမဟာဂိတပုတ်တွေ46လောက်ရှိတဲ့အချိန်မှာမန္တလေးမြို့ပေါ်ရ34လောက်ရှိတယ်ဗုဒ္ဓင်ကူရဖုရားအလောင်းမလို့မန္တလေးတောင်ပေါ်ကဖုရားကဗျာဒိတ်ပေးဖုရားရှင်ကပြုံးတော့ညီတော်အာနန္ဒာကလျှောက်တယ်အရှင်ဖုရားဘာလို့ပြုံးတော်မူတာလဲဖုရားနောင်တာနာသက်ကဲ เนี่ยป้อง2400อ่ะရှိတဲ့အခါဒီတီတွေးကိုကြည့်ပြီးဘုရားရှင်ကပြောတာဒီနေရာမှာသာသနာပြုမင်းကောင်းမင်းမြတ်ပေါ်လိမ့်မယ်ဘယ်အထကထာမှတွေ့တာမဟုတ်ဘုရင်ကြိုက်အောင်ဝိုင်းရေးပေးတာမပေါ့မင်းတို့မရလေယုံနေသူ့ပလင်အောင်မှာ Center of Universe စัจจဝဠာရဲ့ဘဟုကငါဖင်အောင်မှာရှိတယ်လို့ယုံနေတာလွန်ရှိရင်သူကဖောက်ကြည့်ကျင်သေးတယ်ဒါပေမဲ့အဲ့ဘုရင်အိုပြီးဗုဒ္ဓင်ကူရမဟုတ်တော့ဘူး ဗုဒ္ဓင်လောင်းမို့မြူနန်တီတော်မင်းမြအောင်ကုံပေါင်းနေညွန့်သွေးနေညွန့်သွေးအလောင်းဖရာကစလိုက်တာအာဒိဆဝန်သငါတို့ကနေနတ်မျိုးနွယ်တွေဗုဒ္ဓင်လောင်းမို့မြူနန်တီတော်မင်းမြအောင်ကုံပေါင်းနေညွန့်သွေးမင်းမြမရပိချမြဝဇန်နှလုံးပေါက်မြအောက်ကမြန်တစ်ဆက်ပါသေးတယ်သူကမင်းမြမင်းမြတကာတို့ဤ นางผิดต้อเมียตะกาโตอิอจีอหมูผิดต้อดีบามีบ่จ้นนั่นเยหอดิสบุดีบามีบ่มาတော့จ่อจินนั้นจ่อบาบิพุ่นโดห้องชอบบงน่ะเยวาลุนเปียมวยลุบี้รอมีมันทิยาซานนะตันคุกขะยิชวยพุ่งโนนีลาเวเพียมาชื่อแต่ တော်ကြီးတွေထဲမှာစင်ပြူရအောင်ရှာခိုင်းတယ်ကျွန်တော်မြန်မာဘုရင်ကစင်ပြူအမတန်မဲ့တယ်စင်ပြူရှိရင်တိုင်းပြည်စီပင်ဝါပြောတယ်သခိုးမရင်းတန်တန်ကင်းဝေးမယ်စိုင်းစဘာကပေါ်များမယ်စသဖြင့်ယုံကြအဲ့တော့စင်ပြူအသေးကြီးမှရှိရှာတာအခုထိရှာတော့မယ်သူတို့ပန်းလောင်မြေထဲမှာစင်ပြူအသေးတကောင်မျောလာတော့သရင်ကြားရတဲ့ဘုရင်ကသွားဆယ်သန်းစင်ပြူရအသေးကြီးဖြူတော့ဖြူဆင်ကခရူသင်းစွဲနေရတယ်မှာပေါ့ ဆွဲလာတုတ်ရိုက်တယ်သူကလေးပဲလေးတန်တုတ်ရိုက်စင်ပြူကြီးဝိုင်းမတင်ပြီးတုတ်ရိုက်တယ်ဆိုစင်အသေးကြီးကကုန်ကုန်ကြီးပေါ့ဘယင်ကတက်ထိုင်ဒစီရှင်ကြော်စွာဘွဲ့သူကယူသေးတာဘလောက်ယူကြောင်မူကြောင်နိုင်ကလေးကစဉ်းစားကြည့်တော့နော်ထားပါတော့အဲ့ဒါတွေဖယ်လိုက်တော့ပညာကိုတကယ်သွားကြအောင်ထားတော့ နန်းတွင်းမှာဂိုင်းနေရာကွဲပြီးကင်းဝန်ဂိုင်းနေရာတိုင်တားဂိုင်းနေရာလှေသင်းတွင်းဝန်ဂိုင်းနေရာစင်ပြူမရှင်ဂိုင်းနေရာစုဖရန်လာဂိုင်းနေရာပြင်သစ်နဲ့ပေါင်းနေဂိုင်းနေရာအင်္ဂလိပ်နဲ့ပေါင်းနေဂိုင်းနေရာဂိုင်းနေရာကွဲလို့သူ့ကိုမယုံကကို့သူမယုံရအဲ့ဒီမှာတိုင်တားမင်းကြီးကအမြတ်ထုတ်သေးတယ်နေရီမှာဓမြတိုက်ခိုင်းပြီးသူကခွဲရန်ယူနေသေးတယ်လှေသင်းတွင်းမမင်းကဘယင်ကိုဝင်လျှောက
ไอ้มาดิตะสิทธิ์เดียวเนี่ยเสียรพระยายนี่เป็นไปอัตถ์อลุขันไข้ตุเตียวแท้ไอ้มาชุบเค้าเนี่ยกาควยไปได้รู้เนี่ยบะยิงก็เลยเจนเราบังดลีนันนวยอภิญโกพวาคนน่ะพวามาถั่วผู้โลกบาผิดลิมาไม่ได้ผู้ตัวก็เลยบะยิงผิดอ่ะตะเฉ็ดแท้เว้ยดิโพลมายะบาดิโพลมาแล้วสรุปปฐมจีอ๋องเลยอะนี่ปฐมจีอ๋องเนาะบะยิงก็ตบอดตึกจ๋าตัวเลยปฐมตู้อมีน่ะตุเมียไอ้มันเนี่ยแหละไม่ได้ 20 ขันติบ่มินล่ะ
Dame Patamaji, Aunita, Zata, Sanle, Della, Biro. Subriana, Jay Mandiro, Yakama, Lampet, Simu Machina, Ukaune, Pong, Pajimpi, on Lobby, Jane, Mini, Menari, Payga, Pumio, Canyon, Laya, was a tail went on my wine pan, Jesus, Jude, Chema, Mini, Menda, Chausage, or Gariba, Aceubi, Debega, Waterbend, the Changing Can, Debe Mayaza, Bully, Dreamy, Jalida. ဆင်းစားကြည့်ဘုရင်ဖြစ်ခြင်းလို့အာနာကိုလိုချင်လို့တရားတော်မတရားတော်မတန်နိုင်မှုကျွန်တော်မြေမာမှာစကားတစ်ခုံးကြံရခဲ့တယ်ကြောက်စရာအမတန်ကောင်းတဲ့စကားကျူပင်ခုတ်ကျူငုတ်မချန်စင်းနဲ့ဘာမှအပြစ်မရှိတဲ့လူဆွေးခုနှစ်ဆက်မျိုးခုနှစ်ဆက်စင်းနဲ့နင်းသက်ခံရတဲ့နားထဲကိုခဲရီလောင်သက်ခံရတဲ့ ยีมาเผ็ดไปจောက်ทุ่งซวยไปตักคันยาเลยถ้ารอเปียวมั้ยสุนะอายเปียวเลยเปียวออกไปเลยนะสงเนาะแลจุนผิดเตะต้ายปีเยษาตากะไม่ก้องลูกจุนผิดตะเละบะยินมินเตียจี้เยไต่ตะเก้งคั้นกะกုံคั้นตั้วลูกจุนผิดตะเละปัญญาปะดุมะแท้ไม่เปียวแก่กูยรณาบงนอกซงปียาสิละก้องหมุซูเสกูทียูยัยเคย နောက်ဆုံးတော့လေကျွန်တော်တို့ယရနာဘုံပေးလိုက်ရတယ်ယရနာဘုံနောက်ဆုံးပေးရသည်၎င်းမုဆုစကိုထီယူရိုက်ခဲ့ပြီဖယဘာတော်မူသည်ဇာတာမျိုးလို့အစုမရသည်အလောင်းတော်လဲလာရင်ဤပြီးခနေစီ ဒီဘုံမင်းဖမ်းသွားတဲ့ခေါင်းဝင်စစ်ကထွက်သွားတဲ့သင်းဘောကစကိုင်းနောက်ရောက်တော့မှမြန်မာတွေကမြည်ကြတယ်။အော်တကယ်ဖမ်းတာပါလားဟဲ့။အဲ့ဒီတော့မှကိုယ့်အရှင်ကိုယ့်သခင်မရှိတော့ဘူး။ရှိတော့မှဘသူမှလှည့်ကြည့်တာမဟုတ်ဘူး။ကိုယ့်ကိုလှုပ်ရှားနေရတာ။အဲ့ဒီတော့မှတို့ချုပ်ချာအာနာတို့အရှင်တို့သခင်ငါတို့ဘသူကိုငါတို့ဘယင်ခေါ်ရပါမလဲဆိုတော့မရှိတော့ကျွန့်ဖြစ်ပြီ။ဘသူကိုလှမ
ตายาวรีเมนเดเทตงว่ายังยังมินดาลีโกช่วยเจียพยาเฉยมายีเผี่ยวไปตักแค่ผู้เดตุปงกาจั่นสิเลยสุบิรมินลิเซลอกก็สัจจามงคลยะยีสิยีเผี่ยวขาတော့မသေးဘူးတဲ့ဘူးဘူးအောင်ကသာပွေပြီးစကိုင်းကြောင်ပေါ်တင်သွားတာမြင်တဲ့လူကမြင်တယ်တဲ့ကျွန်တော်လူမျိုးကဇက်ကသိနေတာ นาบีนี่สงสัยจังมามาจังบ่มาชวยละอย่างมินจีก็ตะหีหีเนี่ยสัจจามงคลเนี่ยกูยองกูว่าตะแผ่ๆเนี่ยไม่ปูเนี่ยมันดลีกูงาเปลี่ยนงาร่มเลยลูกเอ่อไอ้แม่ไปซะเลยยุ่งในเมียนมาเนี่ยไอ้จามาปอลาได้ลูกดุษะคินเว้ยเบลามันเลยสัจจามงคลเหมี่ยวดาบลาดจองจาได้เนี่ยป้องเตียโยจาได้อังกฤษก็ตึ้งทาตึ้งน่ะแล้วจิยง ကျောင်းဝင်းကြီးကဂလတ်စကိုကိုသွားတယ်လီဗာပူးကိုသွားတယ်မန်ချက်စတာကိုသွားတယ်ဆက်မှုမြို့ကြီးတွေကိုသွားတဲ့အခါအတွဲလိုက်ပြတဲ့ဆက်သက်နှစ်ကြီးတွေတွေ့ခဲ့ပြီးအမြောက်ကြီးတွေတွေ့ခဲ့ပြီးစက်ရုံကပဲတော်တွေဖြန့်ကျဲသလိုဖြန့်ကျဲနိုင်လောက်အောင်များပြားတဲ့ခင်မီလက်နဲ့စမ်းတွေကင်းဝင်းကြီးကမျက်စိနဲ့တွေ့ခဲ့တယ်စစ်သားတွေကြီးတော့ဟာဇာလာလို့ခေါ်တဲ့အာဖဂန်နစ္စတန်စစ်မြေပ
ဘာမှမရှိတော့ဘူးပထဝီလည်းပြက်အဲ့တော့
มิวตรงน่ะตรงเป็ดตากเป็ดปิวรากปิวผิดกုံมีตะชั่วอะไรเปล่าเลยบ่ทุยเป็ดอยู่ไม่กล้าพูดกว่าด่าทุบไปซะเลยเป็ดเด้หาบ่รู้ตรงถ้าแต่เนี่ยดังเวตะยุบไปเนี่ยล่ะหอบซะเว้ยเปียกก็เปียวซิด่าทุบไปซะเลยไม่กล้าอยู่ยกขะไปซะเลยเป็ดนี้มองว่าแหละหาบ่รู้ตรงสิทธิ์เนี่ยตะโกมาโอ้ล่ะอืมหอบซะเว้ย แต่เมื่อเด็กเป็นเนี่ยชีเดียดเลยเด็กเป็นเสียงจะเล่าเอาเล่าเลยต่อนั่นมิวกองกองจันเนี่ยป่านนี้เลยสิโรดีดูเนี่ยเล็บปันกองกองจันเราเลยคงพนักคงรู้ว่าเราอุดมหน่วยกองสองบ่เนาะมีมาซาเลี้ยบีชีดงวันเราไม่เข้าตัวชีดงวันเราไม่มาซาปาลีดีปัตตาดีกาญานีเนี่ยมาชีเราอู้แต่ที่เจ้าตั้มาร์โรมีอะไร กุศลบาตรเลยตุงอาฆาสลงสามยอดีมรณะเม่นตุเลตุเวนตุเตสิงคราจ่ายยาวบาตรเจ้าจวนจันโตกลาบ้ายกว่าจันโอตุสังมาตหายาดุสุเนซาปนาบิวมีพิวิเตียงโซกุนางอุกองนาพิสาอัลลูพิอนายพิสาเนาะอัลลูยีเดลูมิวมันนี่เดเนียสันนิเดยัวตัวพงนี้เปลี่ยนเนี่ยตัวตัว มันจะมีเงี้ยนุ่งเปลี่ยนยานาทองเงี้ยนะรู้อ๋อหนุ่มเอวเบาบีพองพองเบียบีเลยเส้นซาซาจีจ๊อบทุกข้าวเองนะอ๋องูเรตัวอ๋อเชิญพยาเชิญพยาพยาจะไปจอดรู้เดี๋ยวมาเปียรู้บุลาพยามาส่งมารู้บุลาพยาเชิญพยาจะไปจ่ายการีกูจะเส้นยูชูเก็บบุลาพยาพี่เรามาเสร็จสุดเลย ตัวเสียงการเรียนรู้จะมาในระบาดเลยตั้งนานเรียนรู้พี่คนนี้ไม่ทราบมองมองมองมุดจูซาบาร์ลาเฮ้ยฮะพงศ์นี่ร้องนี่รวยรู้มองมองมุดจูซาบาร์ลาเลยเทียบเสียด้วยเปียโนโนมุนเองเสร็จสุดเลยเชิญพยาตีละตีขาปัญญาพิจารณ์มุดจ๊อพยาบุตรพี่เรามาลุมา อีเมียเลยอีอาวาตาจีมาชีโรว่าพี่ชีรังนี้พิวว่าพี่พี่อ่ะกูรอเชิญพี่มาชีโรชีรังนี้พิวโรจะพี่โรรู้ยูอาบารมีพี่อ่ะตัวเสียสุดเลยมองเชิญพี่สู้ยูอาบิโอเลยแต่เกิดเกิดพี่กูมีท่าบารมีนั่นลีกงชอบบ้างไหมเสียเชิญเนี่ยงามเนี่ยจอนีบาบี อ้าวโมลีว่าจะจูจังเลยจะน้อยเสียหอเลยบารมีจะรู้ว่าเสียหนักเด้โมลีว่าจะเสียรู้ว่าเอ็งละมาตัวเดียวมือก้ามาบวยอยู่อ้าวมาลูว่าเสียยังเจ้าเดินนักกังชีพบาร์เลยรู้โมลาลีลาโมลาเนี่ยจะต้องเงยเงยว่ามาเลยจามะนะกูเลยมามาเลยเนาะเสียชีวิตเนี่ยเนี่ยพงศ์เสด็จเฮ้ยโมลีเนี่ยประตูเรื่องหาเลยเสียเจ้าเจ้าอุทธรณ์เลยเนี่ยจะน้อยเอาไปเจริญรู้ เสียเปล่าเลยเจ้งาเสงาเสรูเปล่าเลยเจ้แต่ผมไม่เป่าหูเอาไปเจมีอะบาทุ่งเสียงาเสงาเสรูโอ้โหย้ายยิ่งว่าไม่ย้ายไม่ย้ายเปล่าเลยนะเสียเชิดว่านะสารว่าเสียรู้ปัญญาการเลยเสียห้อยตีบาลีไม่ไม่ใช่เปล่าอาสาทุลุเลยไม่ย้ายไหนเปล่าจะไปเรียนมีอะไรมือต่อเลยเสียกูไม่จีเลยเสียมีนรมุดีแล้วจะไปเรียนสูมีนรมุดูเลยเปล่าเลยนะอะไร เสียพอเบียวเจ็บกันหรอไม่จำพูดจำมาเลยอะไรพี่สาวน้าตัวก็เสียมาอุ้งจันนุนิกงเลยชกเข็มมาบีนิกงเลยชกบ้าไหมถ้าว่ารอจันนุรุนยิ่งยิ่งจับบุเข็นจับบีปีนี้จีจับบุเข็นจับบีทุกข์อะไรกูทุกข์อะไรกูทุกข์อะไรกูจันนุรุนยิ่งยิ่งในเมื่อสาพยาเสียนจังมาทุกข์เนี่ยจังหวะดูพยาพียงพียงมาพิเคียบบุ ส่วนใหญ่จะรู้พิจารณาปุ๊บจะรู้กูโกงเลยพยาชินจังมาพยาพียงพียงมาพิเคียบุจะรู้ตาดนาก็กางเกงก็ซ้ำพียงดูในป้อมในท้องชาวแบบพียงเงี้ยเราไม่บ่าวตั้งการเราเช่นตุ้มยามยาเช้าท้าจีจ้าจังมาแต่ข้าจะได้มิ้นซูมิ้นยามยาตาดนากูมาชิมยาวเด็กมิ้นซูมิ้นยามยาเลือดเทมาตาดนาเราฮะคู่จังคู่เว้ยกูจะเกี่ยอะไร แต่เขาในพยาชนสิงรู้เราเทเขายุสุบิญญาจะมากระโรกเกี่ยอะไรอากาลามารณะข้าจีดีเลยจะรู้ตาดนามาจงเกี่ยบาบี
มิงามิเมียนเลเทมาตาธนาโรปွင့်น้ําเปลี่ยนลูกก้องเงินก็ซ้ําเปลี่ยนดลูเปลี่ยนแก่จะบาบิရှင်บินเนี่ยเตลารามหมอบุเนาะหอดิเสียหอดิตะกาโรกะบะคงเนี่ยท้านลูกยะได้เฉิงบะคงเนี่ยท้านจ้อเนี่ยปูลูกยะได้เฉิงมาจ้อเนี่ยปูลูกยรณาป้านดองเนี่ยแท้ปี้ย่วยลูกยะได้เฉิงยรณาป้านดองเนี่ยย่วยลาแก่ลูกเจนเราตาธนาดิเข้าเสียงเนี่ยเปลี่ยนดลูนิ่งจีเมญจีเนี่ยเจนเราดีกระเนี่ยที นลงดาเรพยาเตไหนเดสุรามะเมษิเจมาป้อบ่มะทินมาเนี่ยพยาโกเป็นกั่นลั่นใจอยู่ไม่หนีบงูสู้หนีบงูพยาโกเป็นกั่นลั่นใจอยู่ไม่หนีบงูสู้หนีบงูมะกวาพยาดาดาดิษนาเตยาปยาดาเอรี่ดอบกะเปมะมันเสฉะลุชะคูยาดา พระยาโกเป็นกั่นลั่นใจ่ล้วยตยาโรโกเป็นกั่นลั่นใจ่ล้วยตังฆาโรเมียโกเป็นกั่นลั่นใจ่ล้วยอฉิมะยุ่ยจะยอมหน่ายเลยดากะเลยเป็นเจนเราสร้างเสียวะเมตาธนาโรสุราเลยไม่อภูสุราเลยเปล่าเจมาเลยพระยาโกต้องกั่นลั่นใจ่เจซื้อเจนเราเปล่าเสียไม่ใช่หรอกบ่าวอัปปราสิจะชุยเปลนโรโกลุซะเด อาสมหาโสปราอเมียเนี่ยไม่สั่นโตอัปปราสิจะอ่องเมียนโตหมู่โตตะเซนเนี่ยเลี้ยงจองเจวนโตหมู่โตมีดูเนี่ยมาไม่สั่นโตบดุเนี่ยมาไม่ปัดโตบดุเนี่ยมาไม่ไถ่จันโตอัปปราสิจะชวยปลินโตยิจอมมาลาลุเลยส่วนดิกะนี้คือปลินลุราก็ละไถ่ลุราบาทุสร้างเลยมะเลยเปียงนาวิเมขลาสิญญรณาสีลุ ပြောင်းနာရင်မေခလာစင်ရနာစီလို့မနမေအာမန်တင်ဃဝသဝရီနတ်ပြေကလာဖယားကိုရှင်တုပလင်လူဗျံသာနားရဲမှာကြာကမတမထားစားမနဲ့နှလုံးသားထဲသွန်းလိုက်စားမှာဖယားကိုရှင်တုပလင်လူရာတွေရှိနေပြီဆိုရင်ကြောက်စရာကောင်းတယ်နော်ကျွန်တော်တို့ပလင်ပေါ်မှာ ပကံခိကိုနောက်ပြန်ဆုတ်လိုက်နှစ်ပေါင်းတစ်ထောင်ကျွန်တော်နေကုန်းချုပ်ပါမယ်။သာသနာတော်ကရှုပ်ထွေးတွေတန်တရာဝါဒတဲ့ဇိနာဝါဒတဲ့မဟာယာနတဲ့ရှိပိသဗုဒ္ဓသာသနာတော်ကလည်းရှိတယ်ဂိုင်းနေရာလေအရိညဝါတိကံဂါမဝါတိဂိုင်းနေတဲ့အနောထာမင်းကြီးက50ပါးသောပကံမင်းစံမှာ50နှစ်ပါးမြောက်ရောက်တဲ့အထိသာသနာတော်ကမတန့်စင်နိုင်သေးဘူး။အင်မတအရေးကြီးတွေကလည်းရှိသေး ခိုင်းကြရအရှုရှုပေါ်ပေါက်ဒါပေမဲ့ကျွန်တော်တို့နိုင်ငံတော်ရဲ့ကုသိုလ်ပညာကြီးသူတို့ရဲ့ကျေးဇူးကြောင့်ရှင်ဓမ္မတတိဘွဲ့ခံသောရှင်အရဟံသည်နန်းတော်တွင်ကြွလာတော့ပထမဦးဆုံးစပြီးအနောက်ထာမင်းကြီးကရှက်အသင်းအရှင်ငါမေဇူနီငါသည်ဖျားရှင်ဤသားတော်ဖြစ်၏ အရှင်နဲ့ထိုက်တန်သည့်အရက်၌သတင်းသုံးပါလေဆိုတော့ပလင်ပေါ်တက်ထိုင်နေပြောချင်တာကပညာကြီးသူတွေဟာပလင်ပေါ်မှာအမြဲတမ်းရှိပါတယ်ပညာကိုပညာပြည့်ဝနှလုံးလှတယ်ဆိုတာယုံကြည်ဖို့လိုပါပြီညီညွတ်ချင်းသည်ကျွန်တော်တို့ရှေ့ဆက်သွားရမယ့်နိုင်ငံတော်သွားရမယ့်ခရီးမှာအရေးကြီးပြီဆိုတာကိုယုံစေချင်ပါသည် National Identity Code အမျိုးသားဇာတိဥရီလက္ခဏာမပြောက်ပြည့်ရည်သည့်ကျွန်တော်တို့အားလုံးရဲ့တာဝန်ဖြစ်သည်ဆိုတာယုံစေခြင်းပါသည်အဲ့ဒါတွေအားလုံးကတနေရာထဲမှာရှိပါတယ်ဘယ်မှာလဲစာကြည့်လိုက်ခြင်းမှာပါကျွန်တော်တို့ကလေးတွေကိုဘီယာဆိုင်မရောက်အရက်ဆိုင်မရောက်နံပေးကအလွယ်ဝရတဲ့မူရစီဝါစီးပြားတွေစီမရောက်စာကြည့်လိုက်စီရောက်ဖို့လောက်တော့ကျွန်တော်တို့အားလုံးကဒီပညာပြည့်ဝနှလုံးနှားတဲ့စိတ်ကလေးတွေကိုသံဃာတော်ရှင
ဒီမှာစိတ်မပြောက်ရမယ်ကိစ္စအမျိုးဘာသာသာသနာကိုချစ်မြတ်နိုးတဲ့စိတ်ဓာတ်ကြီးကင်းဝအောင်ဝမ်းကြဝမ်းကြဈေးခြင်းပါတယ်ခင်ဗျာမိရင်ဖာရင်မြတ်တဲ့ကဒုတိယမိခင်ဖခင်များဖြစ်သောဆရာဆရာမများရဲ့တာဝန်ကလည်းကြီးပါတယ်ခင်ဗျာဒါကြောင့်ကျွန်တော်ဟောပြောချက်ကိုညီကုန်းချုပ်မယ်ဆိုရင်ကျွန်တော်အမေပြောခဲ့တဲ့စကားလေးတစ်ခုလက်ဆောင်ပါခဲ့ပြီးကျွန်တော်ညီကုန်းချုပ်ပါမယ်အမေ
tu bang bama, jenaruh, tik,
Kang Yin Jika, Jackson Bombo, Jewa Luni Yare, and we take to General Potamazum, take care of General Pioga Babi. A mere Kang Yama Yabasu, a Linsum Jego, Shakani Shivare. Nadaye, a Linsum Je, Shazansu, General Wine Shadi, and me, Hahoma, Linsum Jemmy, today, Linne Je, she did it. A mere Shadu Tabi with Joe, a mere Sado Tasharamo. General Lady, you are sitting. เจ็ดชีก็ดีช่วยอเมริกางูเลยไอ้กระเดียอเมริกาท่าเลยอเมริกามันเช็ดดูว่าจะช่องยาละเจ็ดชีก็กันนะช่องนะช่องยาละเอ็มดันโตเรื่องมันนะช่องยาละส่วนอเมริกาวันนี้มีอะไรลูกสงสารบาบีตีเลยมันตัวสงสารบาบูนะแต่จะลงเรื่องอะไรต้องไม่มีใครจะเย่ยบนะอันนี้สงสารชาติต่างๆสงสารแก่ใจเลยอเมริกาตีเลยที่ก้าวมาหกตัว สักครั้งไม่เปลี่ยวเลยในวันนี้มีงานเราเบ็ดดอมาเลี้ยงส่งเจี๊ยบเชื่อไหมก็มาหอบหูแต่เป็นแม่เลี้ยงส่งเจี๊ยบก็รอชาติยามาบ่ไก่ยิ่งจะอยู่มีโอกาสนั่งเราเชื่อสมียามีอะไรสับปีชิมีอะไรโน้ตมีอะไรเลี้ยงส่งเจี๊ยบก็วุ่นยันจะบ้าเปลี่ยวใจยันดีกงชกบาร์เลย